Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yo mārasenā māsannamāsannā visuddhavo, tiṇṇaññāpi na maññettha, so no ṭhātu jayaṃsino. အာသန္န ဝိသုဇ္ဈဝေါ ငါးပါး မန်းဟုံး ရန်သူဘုံကို ဘုန်းကုန် ခြောက်ဆင် အောင် ချုပ်ငြိမ်း ၍ လွင်လင်းတကူ အောင်ပွဲ ယူခါနီး ဖြစ်တော်မူပါပေထသော ယွန်းစည်နော် အောင်ဇေယျာဘိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလ္လင်ဝဲ ငါအင်မန် ရုပ်ရန်ခလုတ်ကို တမဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလ္လင် ကနကတန်ရိပ်မှာ အောင်ဘိသိက် သွန်းတော်မူခါနီး ဖြစ်တော်မူသော အရှင် မြတ်စွာဘုရားသည် āsannaṃ buddhahenaṃ ပလ္လင်ခန်းကို အရင်းနယ်ချဲ့ လုမဟဲလို့ အတုမံပရမေ အရှင်၏ ပတ်ဝန်းကျင် ထံတော်အနီးသို့ ဒုံဒီ ချီတက် ၍ လာသော mārasenaṃ ကမ္ဘာမြေပြင် ကောင်းကင်တစ်ဝိုက် ပဲ့တင် ရိုက်အောင် တိုက်ဖို့ ရွယ်၏ စစ်သည်အပေါင်း သိန်းသောင်း ဗိုလ်ကြီး မာနမင်း၏ ရဲမက်တွေကို tiṇṇaññāpi ကြောက်စိတ် လန့်စိတ် အရိပ်မသိ ဆန်ချည်တစ်မျှင် မြက်တစ်ပင်ကလေး လောက်မျှသော်လည်း na maññettha ပါရမီစက် ဗုံးလက်နက်ကြောင့် စစ်မက်များစွာ ချီတက်လာလည်း အရာမရောက် မလောက်မလေး အရေးမယူ ရန်ငြိုးသူ မာနသင်းတို့ကို ခွင်လုံးပိုင် အခေါင်နှင်း လွှမ်းမိုးအောင် ယဉ်ကျေး အောင်မြင်တော်မူခဲ့လေပြီ။ Yosino အောင်ဇေယျာဘိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလ္လင်ဝဲ ငါအင်မန် ရုပ်ရန်ခလုတ်ကို တမဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလ္လင် ကနကတန်ရိပ်မှာ အောင်ဘိသိက် သွန်းတော်မူပြီး ဖြစ်တော်မူသော ထိုမြတ်စွာဘုရားသည် no amhākaṃ မအောင်သေးခင် အောင်ကြွေးတင် ၍ အောင်မြင်ရန်မျှော် ဘုရားတပည့်တော်တို့အား jayaṃ ṭhātu အောင်ရန်အသင့် အောင်လံ လွှမ်းမိုး အောင်ခွင့်မင်္ဂလာ အောင်ပါစေမှု ဇေယတု ဖြင့် အောင်ဆုမသွေ ပေးဝေတော်မူပါ အရှင်မြတ်ကြီးဘုရား။ Jayaṃ bhī အတန်တန် တန် အသွယ်သွယ် အန္တရာယ်မှောက် ရန်စု ရန်ညောင်းကို မကြောက်မကျ အောင်နိုင်ရ၍ အဋ္ဌမင်္ဂလာ ဖြာဖြာနှင့် အောင်ရာ အောင်ကြောင်း အောင်ဆုမြတ်ပေါင်းကို ṭhātu ပေးတော်မူပါ မြတ်စွာဘုရား။ Ṭhātu yānīkāsa နိဗ္ဗာန် ရသည့် ဘဝတိုင်အောင် ဟိုနောက်နောင်ဝဲ ဂုဏ်ရောင်ထွန်း တောင်တမိုးအောက် ၌ တစ်ယောက်ထင်ပေါ သောင်းလုံးကျော် ၍ ဘုန်းတည်ဇော် ထောင်ရောင်မီးကဲ့သို့ မြတ်စည်းစိမ်ပြောင်ပြောင် ညီးတဲ့အောင် အောင်ဆုကြီး ပေးတော်မူပါ မြတ်စွာဘုရား။ Anekajātisaṃsāraṃ sandhavitaṃ anibbidaṃ, gahakāraṃ gavesanto dukkhā jāti punappunaṃ. Gahakārakadiṭṭhosi puna gehaṃ na gahasi, sabbā te phāsukā bhekkhā gahakūṭaṃ visaṅkhataṃ. Visaṅkhāraṃ kataṃ cittaṃ taṇhānaṃ khayamajjhagā. Punappunaṃ ဘဝသံသရာ ဖန်ခါကလင် ခန္ဓာဝဇ္ဇအမြစ် မပြတ်နိုင်ဘဲ ဇာတိယောနိလေးတွေ လှည့်ပတ်မိုလျက် သံတိစွဲမိ တည်နေဖြစ်ပေါ်ရခြင်းသည် ဒုက္ခ သန္တေ ဇာတိ ခန္ဓာရှိလျှင် ဇာတိဇရာမရဏတို့ မကွာနှောင့်ယှက် ဝင်နှိပ်စက်သဖြင့် သက်သက်ချမ်းသာမဟုတ်ပါဘဲ လွန်စွာညှိုးနွမ်း ပင်ပန်းဆင်းရဲလှပေ၏ တသမ ထိုကြောင့် အဟံ ဘုရား အလျာ သူမြတ်ငါသည် ဂဟကာရံ ဒုက္ခ ရှက်လင် ခန္ဓာအိမ်ကို ကြိမ်ကြိမ် ကြိုးကုပ်တည်ဆောက် လုပ်သည် အယုဒ္ဓမာ အကြောင်းရင်း သမုဒယသစ္စာဖြစ်သော တဏှာ ယောက်ျားလက်သမားကို ဂဝေသန္တော လက်သည်းစင်စစ် ဘယ်သူဖြစ်ဟု စိစစ် ထောက်လှမ်း စူးစမ်း ရှာဖွေလျက် ဝါ စူးစမ်းရှာဖွေသော ဘုရား အလျာ သူမြတ်ငါသည် Anibbidaṃအနိဗ္ဗိသန္တော တဏှာယောက်ျား လက်သမားကို ပိုင်းခြားထင်ထင်လင်းလင်းမြင်သည့် သဗ္ဗညုတဉာဏ် မဟာကို သဗ္ဗနုကွေး ငါမရသေးသည်ဖြစ်၍ ဝါ ငါမရသေးသောကြောင့် အနည်းကဇာတိသံသာရံ ဘဝများစွာ သံသရာကာလပတ်လုံး သန္တာဝေသံ ခန္ဓာငါးချက် ဒုက္ခစက်ကို ကြောက်လျက်ပင်လျှင် ငါမခင်ဘဲ သံသရာဝဋ်ခြား ရဟတ်၌ မရပ်မနားတပါးပါးလျှင် ပြေးသွားကျင်လီခဲ့ရလေပြီ။ ဂဟကာရကဒုက္ခ ရှက်လိမ်ခန္ဓာအိမ်ကို ကြိမ်ကြိမ်ကြိုးကုပ်တည်ဆောက်လုပ်သည့် အယုဒ္ဓမ အကြောင်းရင်း သမုဒယသစ္စာဖြစ်သော တဏှာယောက်ျား ဟဲလက်သမား idāni ဘုရားဖြစ်လံ ယခုအခါ၌ တွင် သင်တဏှာယောက်ျား လက်သမားကို ဒိဋ္ဌော သဗ္ဗညုတဉာဏ်ကို ရသဖြင့် ဒိဋ္ဌ ထင်ထင် ငါမြင်အပ်သည် အသိဖြစ်ပေ၏။ တွင် သင်တဏှာယောက်ျား လက်သမားသည် ဂေဟံ ဒုက္ခရှက်လိမ်ခန္ဓာကိုယ် အတ္တဝေါတည်းဟူသော အိမ်ကြီးကို ပုဏ္ဏ နဂါဟတိ နင်းခြေနင်းလယ် နင့်အသက်ကို လေးမဲ့လျံရှိန် ဉာဏ်ပုဆိန်ဖြင့် လေးကြိမ်ဖြတ်ခုတ် အမြစ်ပြုတ်သည့် သစ်ငုတ်တိုဟန် နင်ဖြစ်ပြီ မှန်သောကြောင့် တဖန်ထပ်လောက် နင်တည်ဆောက်နိုင်တော့မည် မဟုတ်တော့ချေ။ တေ သင်တဏှာယောက်ျား လက်သမား၏ သဗ္ဗ တစ်ခုမကြွင်း ခပ်သိမ်း ဥဿံ အလုံးစုံကုန်သော ဟသုဂဟ ခိုင်အမာ တည်ဆောက် ခန္ဓာအိမ်တည်းဟူသော ဘုံကွမ်းပျောက်၏ ထုပ်လျောက်ဒိုင်မြှား ကိလေသာတရားတို့ကို ဘဂဝါ သန္တာ အငွေ့အသက်နှင့်တကွ အနုဿယ သတ္တိ ကျန်မရှိအောင် စိစိကျေညက် ငါချိုဖျက်အပ်ကုန်ပြီ။ ဂဟကူတံ သစ္စာလင်းအင်း နိဗ္ဗာန်လင်းကို မြင်ခွင့်မပေး ဝေးထက်ဝေးအောင် အရေးကန့်လန့် တားဟန်ပိတ်ကာ အဝိဇ္ဇာတည်းဟူသော အိမ်၏ အထွတ်ကို ဝိသင်္ကတံ မုန်းမုန်းကြည်မွ ငါဖျက်ချအပ်လေပြီ။ စိတ္တံ ကိလေသာဟူ မြူအညစ်အကြေး ကင်းဝေးဖြူလွင့် ငါဘုရား၏ စိတ်အစဉ်သည် ဝိသင်္ခါရံ သင်္ခါရစက်ကွင်း ဒုက္ခခပ်သိမ်းမှ လွတ်ကင်းရာ အမှန် နန်းနိဗ္ဗာန်သို့ ဂတံ အာရုံ မျက်မှောက် သန္တိဒ သိဒ္ဓိပေါက်သဖြင့် ဆိုက်ရောက်သက်ဝင်မိလေပြီ။ အဟံ သုံးလောကထွတ်တာ ငါဘုရားသည် တဏှာနံ ခယံ တဏှာတရား ယ ရှစ်ပါး၏ ပျက်ပြားကုန်ခန်းရာ အာသဝက္ခယ စတုတ္ထ မဂ်ဖိုသို့ ဂတော စက္ကဝါ ရိုက်ချောင်းတိုက် 10,000 မှ နတ်ပေါင်း ဗြဟ္မာ ကောင်းတင်းညာလျက် ကြည်သာဝမ်းမြောက် ငါ ဆိုက်ရောက်တော်မူခဲ့လေပြီတကား။ Evamme sutaṃ. Ekaṃ samayaṃ bhagavā uruvelāyaṃ viharati nissaraṇerisārayātīre bodhirukkhamūle paṭhamābhisambuddho. Tena kho pana samayena bhagavā sattāhaṃ ekapallaṅkena nisinno hoti vimuttidukkhāpaṭisaṃvedi. Atha kho bhagavā dasasattahassa issayena dhammasamādhimāuddahitvā rattiyā paṭhamaṃ yāmaṃ paṭiccasamuppādaṃ anulomaṃ sādhukaṃ manasā akāsi. Iti imasmiṃ sati idaṃ hoti, imasuppādā idaṃ uppajjati. Yadidaṃ avijjāpaccayā saṅkhārā, saṅkhārapaccayā viññāṇaṃ, viññāṇapaccayā nāmarūpaṃ, nāmarūpapaccayā saḷāyatanaṃ, saḷāyatanapaccayā phasso, phassapaccayā vedanā, vedanāpaccayā taṇhā, taṇhāpaccayā upādānaṃ, upādānapaccayā bhavo, bhavapaccayā jāti, jātipaccayā jarāmaraṇaṃ sokaparidevadukkhadomanassupāyāsā sambhavanti. Evametassa kevalassa dukkhakkhandhassa samudayo hotīti. Atha kho bhagavā etamatthaṃ viditvā tāyaṃ velāyaṃ imaṃ udānaṃ udānesi: Yadā have paṭuppanti dhammā, ātāpino jhāyato brāhmaṇassa, athassa kaṅkhā vāpayanti sabbā, yato pajānāti sahetudhammanti. အာတာပိနော 1500 ကိလေသာတို့ကို လွန်စွာ နှိပ်ကွပ်ပူပန်စေတတ်သည့် သမ္မပါဒ လုံ့လဝီရိယ လီရှိပေထသော ဇာယတော အာနာပါနစသည့် ဖုံဖုံ သမထအာရုံနှင့် အလုံးစုံသော ရုပ်နာမ်ဓမ္မတို့၏ အနိစ္စ ဒုက္ခ အနတ္တ ခြင်းရာလက္ခဏာကို အပ္ပနာ ခိုက်ဆံမဲ့ဆိုက်အောင် စိုက်စိုက်စူးစူး အထူးမြန်မြန် ရှုအပ်သန်ပေထသော ဝါ ရှုအပ်သန်သောကြောင့် ဗျမနသ မကောင်းမှုဟူသမျှကို အပတ်ပြုပြီးသော ရဟန္တာသခင်ရှင်သူမြတ်၏ သဏ္ဌာန်၌ Yadā အချိန်အခါ၌ dhammabodhipakkhiya တရား 37 ပါးတို့သည် bhave စင်စစ် pātubhavanti ဥပထင်ရှားဖြစ်ပွားကြလေကုန်၏။ Yato ယင်းသို့ bodhipakkhiya တရား 37 ပါးတို့ ထင်ရှားဖြစ်ပေါ်ခြင်းကြောင့် sahetudhammā အဝိဇ္ဇာစရှိသော အကြောင်းတရားနှင့်တကွ သင်္ခါရစရှိသော အကျိုးတရားထု ဒုက္ခအစုကို pajānāti ပိုင်းခြားထင်သင်သိမြင်တော်မူခဲ့လေပြီ။ Atha ထိုသို့ paṭiccatamuppāda ကို အတတ်ထင်သင်လင်းလင်းမြင်သောအခါ၌ asato ရဟန္တာသခင်ရှင်သူမြတ်၏ သဏ္ဌာန်နှင့် သဗ္ဗ တစ်ခုမကြွင်း ခပ်သိမ်း အုပ်သုံး အလုံးစုံကုန်သော kiṃ paṭiccasamuppāda တရား၌ ယုံမှားခြင်း ထို paṭiccasamuppāda တရားတို့ကို မသိမြင်ခြင်းကြောင့် ကာလသုံးပါးဝဲဖြစ်ပွားသည့် ရုပ်နာမ်တရားတို့၌ ယုံမှားခြင်းတရား 16 ပါးတို့သည် vappayanti vippayanti နေလျံရှိန် ကျောက်စီးနင်းပေါက်သို့ ကင်းပျောက်ချုပ်ငြိမ်း ရုပ်သိမ်းကြလေကုန်သတည်း။ Evaṃ me sutaṃ. Ekaṃ samayaṃ bhagavā uruvelāyaṃ viharati nissaraṇerisārāyatīre bodhirukkhamūle paṭhamābhisambuddho. Tena kho pana samayena bhagavā saddāhaṃ ekapallaṅke nisinno hoti vimuttidukkhāpaṭisaṃvedi. Atha kho bhagavā tassa saddāhassa issayena sammāsamādhimauddhahitvā ratiyā majjhimaṃ yāmaṃ paṭiccasamuppādaṃ paṭilomaṃ sādhukaṃ manasākāsi: Iti imasmiṃ assati idaṃ na hoti, imassa nirodhā idaṃ nirujjhati. Yadidaṃ avijjānirodhā saṅkhāranirodho, saṅkhāranirodhā viññāṇanirodho, viññāṇanirodhā nāmarūpanirodho, nāmarūpanirodhā saḷāyatananirodho, saḷāyatananirodhā phassanirodho, phassanirodhā vedanānirodho, vedanānirodhā taṇhānirodho, taṇhānirodhā upādānanirodho, upādānanirodhā bhavanirodho, bhavanirodhā jātinirodho, jātinirodhā jarāmaraṇaṃ sokaparidevadukkhadomanassupāyāsā nirujjhanti. Evametassa kevalassa dukkhakkhandhassa nirodho hotīti. Atha kho bhagavā etamatthaṃ viharitvā tāyaṃ velāyaṃ imaṃ udānaṃ udānesi: Yadā have pātubhavanti dhammā ātāpino santo brāhmaṇassa, atha ca kaṅkhā vappayanti sabbā yato khayaṃ paccayānaṃ avedi. Ātāpino 1500 ကိလေသာတို့ကို လွန်စွာနှိပ်ကွပ်ပူပန်စေတတ်သည့် သမ္မာပါဒံ လုံ့လဝီရိယလေးရှိပေထသော ဇာယတော အာနာပါနစသည် ဖုံဖုံ သမထအာရုံနှင့် အလုံးစုံသော ရုပ်နာမ်ဓမ္မတို့၏ အနိစ္စဒုက္ခအနတ္တခြင်းရာလက္ခဏာကို အပ္ပဏ္ဏ ခိုက်ဆံမဲ့ စိုက်အောင် စိုက်စိုက် စူးစူး အထူး မြဲမြံ ရှုအပ်သန်ပေထသော ဝါ ရှုအပ်သန်သောကြောင့် ဗြဟ္မနသ မကောင်းမှုဟူသမျှကို အပတ်ပြုပြီးသော ရဟန္တာသခင်ရှင်သူမြတ်၏ သဏ္ဌာန်၌ yadā အချိန်အခါ၌ dhammā bodhipakkhiya တရား 37 ပါးတို့သည် have စင်စစ် pātubhavanti ဥပထင်ရှားဖြစ်ပွားကြလေကုန်၏။ Yato ယင်းသို့ bodhipakkhiya တရား 37 ပါးတို့ ထင်ရှားဖြစ်ပေါ်ခြင်းကြောင့် paccayānaṃ အဝိဇ္ဇာစရှိသော အကြောင်းတရားတို့၏ khayaṃ ကုန်ခန်းရာမှန် အသင်္ခတ နိဗ္ဗာန်ကို avedi ထိုထွင်းထင်ထင်သိမြင်တော်မူခဲ့လေပြီ။ Atha ထိုသို့ paccayakkhaya အမည်ရသည့် အသင်္ခတတ နိဗ္ဗာန်ပရမတ်ကို အတတ်ထင်ထင်လင်းလင်းမြင်သောအခါ၌ assa ထိုရဟန္တာသခင်ရှင်သူမြတ်၏ သဏ္ဌာန်၌ sabba တစ်ခုမကြွင်း ခပ်သိမ်း အုပ်သုံး အလုံးစုံကုန်သော kiṃ နိဗ္ဗာန်ကို ထိုထွင်းမသိခြင်းကြောင့် ကိုယ်တွင်း၌မှ ဖြစ်ပေါ်လာမည့် kaṅkhā ယုံမှားတရားစုတို့သည် vappayanti vippayanti နေလျံရှိန် ကျောက်စီးနင်းပေါက်သို့ ကင်းပျောက်ချုပ်ငြိမ်း ရုပ်သိမ်းကြရလေကုန်သတည်း။ Evaṃ me sutaṃ. Ekaṃ samayaṃ bhagavā uruvelāyaṃ viharati nissaraṇerisārāyatīre bodhirukkhamūle paṭhamābhisambuddho. Tena kho pana samayena bhagavā saddamaṃ ekapallaṅkena nisinno hoti. Vimuttisukhappaṭisaṃvedī. Atha kho bhagavā tassa saddahassa issayena dhammasamādhimāhudetvā ratiyā paṭhamaṃ yāmaṃ paṭiccasamuppādaṃ anulomapatilomaṃ sādhukaṃ manasākāsi. Idimasmiṃ sati idaṃ hoti, imasu pādā idaṃ uppajjati, imasmiṃ asati idaṃ na hoti, imassa nirodhā idaṃ nirujjhati. Yadidaṃ avijjāpaccayā saṅkhārā, saṅkhārapaccayā viññāṇaṃ, viññāṇapaccayā nāmarūpaṃ, nāmarūpapaccayā saḷāyatanaṃ, saḷāyatanapaccayā phasso, phassapaccayā vedanā, vedanāpaccayā taṇhā, taṇhāpaccayā upādānaṃ, upādānapaccayā bhavo, bhavapaccayā jāti, jātipaccayā jarāmaraṇaṃ sokaparidevadukkhadomanassupāyāsā sambhavanti. Evametassa kevalassa dukkhakkhandhassa samudayo hoti. Avijjāya tveva asesavirāganirodhā saṅkhāranirodho, saṅkhāranirodhā viññāṇanirodho, viññāṇanirodhā nāmarūpanirodho, nāmarūpanirodhā saḷāyatananirodho, saḷāyatananirodhā phassanirodho, phassanirodhā vedanānirodho, vedanānirodhā taṇhānirodho, taṇhānirodhā upādānanirodho, upādānanirodhā bhavanirodho, bhavanirodhā jātinirodho, jātinirodhā jarāmaraṇaṃ sokaparidevadukkhadomanassupāyāsā nirujjhanti. Evametassa kevalassa dukkhakkhandhassa nirodho hotīti. Atha kho bhagavā etamatthaṃ viditvā tayaṃ velāyaṃ imaṃ udānaṃ udānesi: Yadā have paṭuppanti dhammā ātāpino jhāyato brāhmaṇassa vividhūpayaṃ tiṭṭhati mārasenaṃ suriyo va obhāsayamantalikkhanti. အာတာပိနော 1500 ကိလေသာတို့ကို လွန်စွာ နှိပ်ကွပ်ပူပန်စေတတ်သည့် သမ္မာပဋ္ဌာန် လုံ့လဝီရိယ လေး ရှိပေထသော ဇာယတော အာနာပါနစသည် ဖုံဖုံ သမထအာရုံနှင့် အလုံးစုံသော ရုပ်နာမ်ဓမ္မတို့၏ အနိစ္စ ဒုက္ခ အနတ္တ ခြင်းရာ လက္ခဏာကို အပ္ပနာ ခိုက်ဆံမဲ့ စိုက်အောင် စိုက်စိုက် စူးစွာ ထူး မြဲမြံ ရှုအပ်သန်ပေထသော ဝါ ရှုအပ်သန်သောကြောင့် ဗြဟ္မဏဿ မကောင်းမှု ဟူသမျှကို အပပြုပြီးသော ရဟန္တာ သခင် ရှင်သူများ၏ သန္တာ၌ ယဒါ အချိန်အခါ၌ ဓမ္မဗောဓိပက္ခိယ တရား 38 ပါးတို့သည် ဟဝေ စင်စစ် ပတုပ္ပန္နိ ဥပ္ပတ္ ထင်ရှား ဖြစ်ပွားကုန်၏။ တဒါ ထိုအခါ၌ သုရိယော ယုကန္တု တောင်စွန်းမှ ပေါ်ထွန်းထွက်ပြု ဥဒိမူသော နေမင်းသည် အန္တလိက္ခံ အဇ္ဈတာပြင် မိုးကောင်းကင်ကို ဩဘာသယံ ဩဘာသယံသော မိမိအရောင် ချီတက်တောင်မြင် မိုက်မှောင် ပယ်ရှင် ထွန်းလင်း တောက်ပလျက် တိဋ္ဌတိ ဣဝ တည်သကဲ့သို့ သော ဗြဟ္မဏော ထိုရဟန္တာ သခင် ရှင်သူမြတ်သည် တေဟိ ဓမ္မေဟိ ထိုဗောဓိပက္ခိယ တရား 38 ပါးတို့ဖြင့် မာရသေနံ ကာမရာဂ စသည် 10 ဓာတ် မန်စစ်တပ်ကို ဝိဓူပယံ ဝိဓူပယံသော မုန်းမုန်းညက်ညက် တိုက်ဖျက်ပယ်ဖျောက်လျက် တိဋ္ဌတိ ပညာတစောင်း ဉာဏ်တော်ရောင်ဖြင့် ထွန်းပြောင် ထိန်လက် ပြူးပြူးပျက်လျှင် နေစက်နှုန်းတူ တည်တော်မူခဲ့ပါပေသတည်း။ Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ. Etena saccavajjena sotthi te hotu sabbadā. Jayanto bodhiyā mūle sakyānaṃ nandivaḍḍhano. Evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. Te atha laddhā sukhitā viruḷhā buddhasāsane, arogā sukhitā hotha saha sabbehi ñātibhi. Yānīdha bhūtāni samāgatāni, bhummāni vā yāni va antalikkhe, sabbeva bhūtā sumanā bhavantu, athopi sakkacca suṇantu bhāsitaṃ. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni vā အကြင်နတ်တို့သည်၎င်း၊ samāgatāni စည်းဝေးရောက်လာကြကုန်၏။ Sabbeva အလုံးစုံသာလျှင်ဖြစ်ကုန်သော te bhūtā ထိုနတ်အများတို့သည် sumanā နှစ်သက်ရွှင်လန်းဝမ်းမြောက်ကြကုန်သည် bhavantu ဖြစ်ကြကုန်လော့။ Athopi ထိုမှတပါးလျှင် bhāsitaṃ ငါဘုရားတရားတော်ကို sakkacca အရိုအသေပြု၍ suṇantu နာယူကြကုန်လော့။ Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Bhūtā နတ်အများတို့ tasmā hi ထိုသို့တရားနာရန် ငါဘုရားတိုက်တွန်းတော်မူခဲ့သည်အဖြစ်ကြောင့်သာလျှင် tumhe သင်တို့သည် nisāmetha နားစွင့်ကြကုန်လော့။ Sabbe အလုံးစုံကုန်သော tumhe သင်တို့သည် mānusiyā pajāya လူသားများအပေါ်၌ mettaṃ ချစ်မြတ်နိုးခြင်းကို karotha ပြုကြကုန်လော့။ Ye အကြင်လူတို့သည် divā ca နေ့အခါ၌၎င်း၊ ratto ca ညဉ့်အခါ၌၎င်း၊ baliṃ ပူဇော်ဖွယ်ရာကို haranti ဆောင်ယူပူဇော်ကြကုန်၏။ Tasmā hi ထိုကြောင့်ပင်လျှင် ne ထိုလူသားတို့ကို appamattā မမေ့မလျော့ကြကုန်ဘဲ rakkhatha စောင့်ရှောက်ကြကုန်လော့။ Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ etena saccena suvatthi hotu. Idha vā ဤလူပြည်၌၎င်း၊ huraṃ vā နဂါးဂဠုန်စသည်ပြည်တစ်ပါး၌၎င်း၊ yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Saggesu vā နတ်ပြည်ဗြဟ္မာပြည်တို့၌၎င်း၊ paṇītaṃ ကောင်းမြတ်သော yaṃ ratanaṃ ယာရတနာသည် atthi ရှိပါပေ၏။ ဤရတနာတို့တွင် tathāgatena မြတ်စွာဘုရားနှင့် samaṃ တူညီသောရတနာကား na no atthi မရှိသည်သာတည်း။ Buddhe မြတ်စွာဘုရား၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည်လေ့ paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတို့ချမ်းသာပါစေတည်း။ Khayaṃ virāgamantaṃ paṇītaṃ yadajjhagā saccāmunisamahito, na tena dhammena samatthi kiñci, idampi dhamme ratanaṃ paṇītaṃ etena saccena suvatthi hotu. Samāhito အရိယာမဲ့သမာဓိဖြင့် တည်ကြည်သောစိတ်ရှိတော်မူသော saccāmuni သာကီနွယ်ဖွားမြတ်ဘုရားသည် khayaṃ ကိလေသာဆုံးကုန်ပျောက်ရာဖြစ်ပေသော virāgaṃ ရာဂအတွက်ပျောက်ပြဲကင်းရှင်းရာဖြစ်ပေသော amataṃ သေခြင်းမရှိသော paṇītaṃ မရောက်ရဲစေတတ်ကောင်းမြတ်လှစွာသော yaṃ အကြင် နိဗ္ဗာနဓာတ်တရားမြတ်ကို ejjhagā ရတော်မူခဲ့ပြီးပြီ။ Tena dhammena ထိုနိဗ္ဗာနဓာတ်တရားမြတ်နှင့် samaṃ တူသော kiñci တစ်စုံတစ်ခုသောတရားမျိုးသည် na atthi မရှိတော့ပေ။ Dhamme နိဗ္ဗာန်တရားတော်၌ idampi ratanaṃ ဤရတနာဟု သိသာဖွယ်အကြောင်းဂုဏ်တော်ပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ချမ်းသာပါစေတည်း။ Yaṃ buddhaseṭṭho parivaṇṇayī suciṃ samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ etena saccena suvatthi hotu. Buddhaseṭṭho ဘုရားမြတ်သည် suciṃ ကိလေသာကင်း အလွန်သန့်ရှင်းစင်ကြယ်ပေထသော yaṃ samādhiṃ အကြင်အရိယာမဲ့သမာဓိကို parivaṇṇayī အနည်းနည်းထုတ်ဖော်ချီးကျူးတော်မူခဲ့လေပြီ။ Yaṃ samādhiṃ အကြင်အရိယာမဲ့သမာဓိကိုဖြင့် ānantikaṃ မိမိအခြားမဲ့အကျိုးပေးတတ်သည့် ānantika သမာဓိဟူ၍လည်း āhu ဘုရားစုစုမိန့်တော်မူကြကုန်ပြီ။ Tena samādhinā ထိုအရိယာမဲ့သမာဓိနှင့် samo တူညီသောသမာဓိမျိုးကား na vijjati မရှိတော့ပေ။ Dhamme အရိယာမဲ့တရားတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ကောင်းဂုဏ်တော်ပေါင်းသည်လေ့ paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတို့ချမ်းသာပါစေတည်း။ Ye puggalā aṭṭha sataṃ pasatthā cattāri etāni yugāni honti, te dakkhiṇeyyā sugatassa sāvakā, Etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Sattaṃ ဘုရား အစရှိသော သူတော်ကောင်းတို့သည် pasatthā ချီးမွမ်းကုန်သော ye puggalā အကြင်အရိယာပုဂ္ဂိုလ် တို့သည် atha ရှစ်ယောက်တို့သည် honti ဖြစ်ကုန်၏။ Etāni ထိုအရိယာပုဂ္ဂိုလ်တို့သည် cattāri yugāni မဂ်ဖိုလ်နှစ်လီ အညီတွဲကုန်းလေးစုံတို့သည် honti ဖြစ်ကုန်၏။ Buddhassa မြတ်စွာဘုရား၏ sāvakā တပည့် သာဝက ဖြစ်ကြကုန်သော ete puggalā ထိုအရိယာပုဂ္ဂိုလ်တို့သည် dakkhiṇeyyā ကံနှင့်အကျိုး မျှော်ကိုးရည်သံ အလှူကောင်း အလှူမှန်ကို ခံယူတော်မူထိုက်ကြပေကုန်၏။ Etesu ထိုအရိယာပုဂ္ဂိုလ်တို့၌ dinnāni လှူအပ်သမျှ အလှူဒါနတို့သည် mahapphalāni ကြီးကျယ်ဖွံ့ဖြိုးသည် အကျိုးရှိကြပေကုန်၏။ Saṅghe အရိယာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်တော်သည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Ye suppayuttā manasā daḷhena nikkāmino gotamasāsanamhi, te pattipattamattā vineyya laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် ရဟန္တာ သခင်ရှင်သူမြတ်တို့သည် daḷhena မြဲမြံတည်တံ့သော manasā သမာဓိနှင့်ယှဉ်သော စိတ်ဓာတ်ဖြင့် suppayuttā လွန်စွာကြိုးစားအားထုတ်ကြကုန်သည်ဖြစ်၍ gotamasāsanamhi ဂေါတမဘုရားရှင်၏ သာသနာတော်၌ nikkāmino ကိလေသာတို့မှ ကင်းကွာလွတ်မြောက်တော်မူကြကုန်၏။ Te ထိုရဟန္တာ သခင်ရှင်သူမြတ်တို့သည် amataṃ နိဗ္ဗာန်တန်ကို vineyya အာရုံယူလျက် သက်ရောက်ကြကုန်၍ mudhā တရွေးသာမျှ ပျက်စီး မကုန်ကြရဘဲ laddhā လိုရာခဏ အလွယ်ပင် ရတော်မူကြကုန်၍ nibbutiṃ ဖလသမၢပတ် အငြိမ့်တအရသာကို bhuñjamānā ခံစားကြကုန်လျက် pattipattā ရဟတ္တဘဝသို့ ဆိုက်ရောက်ကြကုန်၏။ Saṅghe ရဟန်းသံဃာ ရဟန္တာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Yathēdakhīlo paṭhavippaṭo siyā, catubbi vātehi asampakampiyo, tathūpamaṃ sappurisaṃ vadāmi, yo ariyasaccanti avecca passati. Idampi saṅghe ratanaṃ paṇītaṃ, etena saccena suvatthi hotu. ပထဝီစည်သော မြေ၌ ဝင်မီတည်၍နေသော indakhīlo လွန်စွာမြဲမြံ တဂါးတိုင်သည် va တဂါးတိုင်ကို catubbi အရပ်လေးမျက်နှာတို့မှ vātehi လေပြင်းမုန်တိုင်းတို့သည် asampakampiyo မလှုပ်ရှားစေနိုင်သည် siyā ယထာဖြစ်ရာဖြစ်သကဲ့သို့ yo sappuriso အကြင် သောတာပန်ပုဂ္ဂိုလ်မြတ်သည် ariyasaccāni အရိယသစ္စာတို့ကို avecca မဲ့ဉာဏ်ဖြင့် သက်၍ passati သိမြင်၏။ Taṃ sappurisaṃ ထိုသောတာပန်ပုဂ္ဂိုလ်ကို tathūpamaṃ ထိုတဂါးတိုင်သည် ပမာ နှိုင်းခိုင်းစရာရှိသူဟူ၍ ahaṃ ငါဘုရားသည် vadāmi ဟောတော်မူ၏။ Saṅghe သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusappamattā, na te bhavaṃ aṭṭhamamādiyanti. Idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် သဒ္ဓက္ခတု ပရမ သောတာပန်ပုဂ္ဂိုလ်တို့သည် gambhīrapaññena နက်နဲသောဉာဏ်တော်ရှင် သဗ္ဗညုဘုရားရှင်သည် sudesitāni ကောင်းစွာဟောကြားတော်မူအပ်ကုန်သော ariyasaccāni အရိယသစ္စာတရားတို့ကို vibhāvayanti ကိုယ်သဏ္ဍာန်တွင် မဲ့ဉာဏ်ဖြစ်ပွား ထင်ရှားအောင်ပြုတော်မူကြကုန်၏။ Te ထို သဒ္ဓက္ခတု ပရမ သောတာပန်ပုဂ္ဂိုလ်တို့သည် bhusaṃ အလွန်အကဲ pamattā စည်းစိမ်ယစ်၍ မေ့လျော့ကြကုန်သည် kiñcāpi honti အကယ်၍ကား ဖြစ်တတ်ကုန်သေး၏။ Tathāpi ထိုသို့ပင် မေ့လျော့ကြကုန်သော်လည်း te ထို သဒ္ဓက္ခတု ပရမ သောတာပန်ပုဂ္ဂိုလ်တို့သည် aṭṭhamaṃ ရှစ်ကြိမ်မြောက်သော bhavaṃ ဘဝခန္ဓာကို na ādiyanti ယူရိုးမရှိကြလေကုန်။ Saṅghe သောတာပန်သံဃာတော်၌ idampi ratanaṃ ဤရတနာဟု သိသာရတုံ ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတို့ ချမ်းသာပါစေသတည်း။ Bahavo daddasanasampadāyā tayassu dhammā jahitā bhavanti, sakkāyadiṭṭhivicikicchitañca sīlabbataṃ vāpi yadajjhagā kiñci. အသ ထိုသောတာပန်ပုဂ္ဂိုလ်သည် dassana သမ္ပဒါဉာဏ် သောတာပတ္တိမဂ်ဉာဏ် ပြည့်စုံခြင်းနှင့် သဟဝ အတူမကွာ တပြိုင်နက်သာလျှင် သက္ကာယဒိဋ္ဌိစ သက္ကာယဒိဋ္ဌိ၎င်း၊ ဝိသိကိစ္ဆိတဿ ဝိသိကိစ္ဆာ၎င်း၊ သီလဗဒံ ဝါပိ သီလဗဒ၎င်း၊ ဣတိ ဤသို့ တယော သုံးပါးကုန်သော ဓမ္မ တရားတို့သည် ရဟိတာ အရှင်းအပြတ် ပယ်ရှားအပ်ကုန်သည် ဘဝန္တိ ဖြစ်ကုန်၏။ ကိဉ္စိ အချို့သော ယံ အကြင် ကိလေသာသည် အတ္ထိ ရှိ၏။ တံ ပိ ထိုကိလေသာအချို့ကိုလည်း ရဟိတံ ပယ်အပ်ပေပြီ။ စတူဟပါယေဟိ စ ဝိပ္ပမုတ်တော သစ္စာဘိဌာနာနိ အဘ္ဗကာတုံ ဣဒာမိ သံဃေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ သော ထိုသောတာပန်ပုဂ္ဂိုလ်မြတ်သည် စတူဟပါယေဟိ စ အပါယ်လေးဘုံတို့မှလည်း ဝိပ္ပမုတ်တော လွတ်မြောက်ရပေပြီ။ စ ခြောက်ပါးကုန်သော ဘိဌာနာနိ စ ယုတ်ညင်းသော အကြောင်းစု အမှုအပြစ်တို့ကိုလည်း ကာတုံ ပြုခြင်းငှာ အဘ္ဗော မထိုက်တော့ပေ။ သံဃေ သောတာပန်သံဃာတော်၌ ဣဒာမိ ရတနံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတွေ ချမ်းသာပါစေသတည်း။ ဒိဿတိသော ကံ မ ကရောတိ မာမကံ ကာယေန ဝါစာ ဥဒ စေတသာ ဝါ အဘ္ဗသော တဿ ပဋိစ္ဆာဒာယ အဘ္ဗါဓာ ဒိဋ္ဌပဒဿ ဟုဒ္ဓံ ဣဒာမိ သံဃေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ သော ထိုသောတာပန်ပုဂ္ဂိုလ်မြတ်သည် ကာယေန ဝါ ကိုယ်ဖြင့်သော်၎င်း၊ ဝါစာယ ဝါ နှုတ်ဖြင့်သော်၎င်း၊ ဥဒ ထို့ပြင် စေတသာ ဝါ စိတ်ဖြင့်သော်၎င်း၊ ပါပကံ ကမ္မံ မကောင်းသောပြစ်မှုကို ကိဉ္စာပိ ကရောတိ မသိက၍ မေးလျော်သမှုပြုမိစေကာမူ။ သော ထိုသောတာပန်ပုဂ္ဂိုလ်မြတ်သည် တဿ ထိုပြုမိသောအပြစ်ကို ပဋိစ္ဆာဒာယ ဖုံးကွယ်ထိန်းဝှက်ခြင်းငှာ အဘ္ဗော မထိုက်တော့ပေ။ ဒိဋ္ဌပဒဿ မဲ့ဖြင့်မြင်သည့်နိဗ္ဗာန်ရှိသော အရိယသောတာပန်ပုဂ္ဂိုလ်၏အဘ္ဗါဓာ မကောင်းအမှု ပြုမိသောအခါ ကွယ်ကာဖုံးမှု မပြုထိုက်သူ၏အဖြစ်ကို ဗုဒ္ဓရှင်တော်ဘုရား ဟောကြားတော်မူအပ်ပေ၏။ သံဃေ သောတာပန်သံဃာတော်၌ ဣဒာမိ ရတနံ ရတနာဟု သိသာရတုံ ဤဂုဏ်တော်သည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတွေ ချမ်းသာပါစေသတည်း။ ဝဏ္ဏပါကုမ္ဘိရ ပုဒ္သိတကေ ဂိဗ္ဗာနမႃႇသေ ပထမသမိင် ဂိဗ္ဗေ တတုပမံ ဓမ္မဝရံ အာဒေသယေ နိဗ္ဗာနဂာမိံ ပရမံ ဟိတာယ ဣဒာမိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ဂိဗ္ဗာန နွေလတို့တွင် ပထမသမိင် ဂိဗ္ဗေ နွေဦးအစဖြစ်ပေသော မႃႇသေ တန်ခူးလ၌ ပုဒ္သိတကေ ကောင်းစွာပွင့်သည့် ခက်ဖျားစုံရှိပေသော ဝဏ္ဏပါကုမ္ဘိ တောအုပ်သည် သ သိရီကော ယထာ ကျက်သရေရှိလေပြီ တကဲ့သို့ တတုပမံ သဒ္ဓါအနက်နှစ်ချက်စုံကာ ထိုတောအုပ်လင် ပုံပမာရှိပေသော နိဗ္ဗာနဂာမိံ နိဗ္ဗာန်သို့ရောက်ကြောင်းဖြစ်သော ဓမ္မဝရံ သုံးဘုန်းပိဋကတရားတော်မြတ်ကို ပရမံ ဟိတာယ နိဗ္ဗာနတ္တ အမြတ်ဆုံးအကျိုးစီးပွားအလို့ငှာ အာဒေသယေ ဟောကြားတော်မူခဲ့ပေပြီ။ ဗုဒ္ဓေ မြတ်စွာဘုရား၌ ဣဒာမိ ရတနံ ရတနာဟု သိသာရတုံ ဤဂုဏ်တော်သည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတွေ ချမ်းသာပါစေသတည်း။ ဝရော ဝရညူ ဝရဒော ဝရဟရော အနုတ္တရော ဓမ္မဝရံ အာဒေသယေ ဣဒာမိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ဝရော စိတ်ထားမြတ်သူ လူနာအမျှ လိုလားတောင့်တအမျှတော်မူပေထသော ဝရညူ အမြတ်ဆုံးမှ နိဗ္ဗာန်ကိုလည်း သိတော်မူထသော ဝရဒော အမျှတရားကို ပေးသနားတော်မူတတ်ထသော ဝရဟရော ကျင့်စရာကောင်း ရှေးဟောင်းလမ်းများကို ယူဆောင်တော်မူတတ်ထသော အနုတ္တရော သာလွန်သူမထင် အမြတ်ဆုံးဘုရားရှင်သည် ဓမ္မဝရံ တရားတော်မြတ်ကို အာဒေသယေ ဟောကြားတော်မူခဲ့ပေပြီ။ ဗုဒ္ဓေ မြတ်စွာဘုရား၌ ဣဒာမိ ရတနံ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတွေ ချမ်းသာပါစေသတည်း။ ခိဏံ ပုရာဏံ နဝ နတ္ထိ သမ္ဘဝံ ဝိရတစိတ်တာယ ဓိကေ ဘဝသမိင် တေ ခိဏဗီဇာ အဝိရုန္ဓိ သန္တာ နိဗ္ဗန္တိ ဓီရာ ယထာယံ ပဒိပေါ ဣဒာမိ သံဃေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ယေ သံ ခိဏသဝါနံ အကြင် ရဟန္တာသခင်ရှင်သူမြတ်တို့အား ပုရာဏံ ရှေးကံဟောင်းသို့ ကုသိုလ်အကုသိုလ်သည် ခိဏံ သတ္တိကင်းခြင်း ကုန်ပျောက်ခဲ့ရပေပြီ။ နဝ အသစ်ဖြစ်သောကံသည်လည်း နတ္ထိ သမ္ဘဝံ ထင်ရှားဖြစ်ပေါ်ခြင်းငှာလျှင် မရှိတော့ပေ။ Āyatike bhavasmiṃ နောင်ဖြစ်ရမည် ဘဝအသစ်၌ viratasittā တွယ်တာ မက်မောခြင်းကင်းသော စိတ်ရှိတော်မူကြကုန်၏။ Te khīṇāsavā ထိုရဟန္တာသခင်အရှင်သူမြတ်တို့သည် khīṇa vīsā ကုန်ပြီးသော paṭisandhi မျိုးစေ့ရှိတော်မူကြကုန်၏။ Avirūḷhisaṅkhātā ဘဝဆက်တည် စည်ပင်ရေးဝေတွယ်တာသော ဆန္ဒရှိတော်မမူကြလေကုန်။ Ayaṃ padīpo isimīti nibbāti ယထာ ကျိန်းလေပြီးသကဲ့သို့ dhīrā ပညာရှိအစစ် ဖြစ်တော်မူကြကုန်သော te khīṇāsavā ထိုရဟန္တာသခင်အရှင်သူမြတ်တို့သည် nibbanti သံသရာစက် ယဟ အဆက်ပြတ်၍ စပ်စုံရုပ်သိမ်းချုပ်ငြိမ်းတော်မူကြလေကုန်၏။ Saṅghe ရဟန္တာသံဃာတော်၌ idampi yatanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ buddhaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်း နတ်တို့သည်၎င်း၊ antalikkhe ကောင်းကင်၌ယာနိ bhūtāni ဝါခြင်း နတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများ လေးစားကောရောပူဇော်အပ်ပေသော tathāgataṃ တထာဂတမြည်တော်ရှိသော buddhaṃ မြတ်စွာဘုရားကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ dhammaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်း နတ်တို့သည်၎င်း၊ antalikkhe ကောင်းကင်၌ယာနိ bhūtāni ဝါခြင်း နတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများ လေးစားကောရောပူဇော်အပ်ပေသော tathāgataṃ တထာဂတအမည်တော်ရှိသော dhammaṃ တရားတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ saṅghaṃ namassāma suvatthi hotu. Idha ဤအရပ်၌bhummāni မြေ၌ဖြစ်ကုန်သော yāni bhūtāni ဝါခြင်း နတ်တို့သည်၎င်း၊ antalikkhe ကောင်းကင်၌ယာနိ bhūtāni ဝါခြင်း နတ်တို့သည်၎င်း၊ samāgatāni စုဝေးရောက်လာကြပေကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများ လေးစားကောရောပူဇော်အပ်ပေသော tathāgataṃ တထာဂတအမည်တော်ရှိသော saṅghaṃ သံဃာတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေကိုယ်စိတ်နှစ်ဖြာ ချမ်းသာကြပါစေသတည်း။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. ဟေ အိုသူတော်ကောင်းတို့ yassa ပရိတ္တဿ အရှင် မေတ္တာသုတ် ပရိတ်တော် ānubhāvato အစွမ်းရှိန်စိုး အာနုဘော်ကြောင့် yakkhā နတ်အများတို့သည် bhīsanaṃ ကြောက်မက်ဖွယ် အာရုံမျိုးစုံကို neva dassenti မပြဝံ့ကြလေကုန်။ Yamhi ceva အရှင်မေတ္တာသုတ် ပရိတ်တော်၌သာလျှင် rattindiva နေ့ညမပြတ် အခါခပ်သိမ်း matandito ပျင်းရိခြင်းအလျင်မရှိဘဲ anuyuñjanto ဖန်တလဲလဲ စွဲမြဲရွတ်ပွားအားထုတ်သောသူသည် sukhaṃ ချမ်းချမ်းသာသာ supati အိပ်စက်ရပေ၏။ Sutto အိပ်ပျော်သည်ရှိသော kiñci တစ်စုံတစ်ခုသော pāpaṃ ca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင် အာနိသင်နှင့်ပြည့်စုံပေသော taṃ parittaṃ ထိုမေတ္တာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ပွားကြပါကုန်စို့။ Karaṇīyamatthakusalena yatasaddhaṃ pattabhisamecca, sakko ujū ca suhujū ca suvaco cassa mudu natimānī. Santussako ca subharo ca appakicco ca sallahukavutti hoti. Santindriyo ca nipako ca appagabbho kulesu ananugiddho. Na ca khuddaṃ mācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Appasannehi naṭṭhassa sate sādhusammate, amanussehi caṇḍehi sadā kibbisakāribhi, parisānañca dassānaṃ ahiṃsāya ca guttiyā, yaṃ deseti mahāvīro parittaṃ taṃ bhaṇāma he. ဟေ သူတော်ကောင်းတို့၊ naṭṭhassa မြတ်စွာဘုရား၏ sādhusammate အကောင်းအမြတ်ကို သမုတ်အပ်ပေသော sāsane ဘုရားရှင်သာသနာတော်မြတ်၌ appasannehi မကြည်ညိုကြကုန်သော caṇḍehi ကြမ်းတမ်းကုန်သော သဒ္ဓါ ခပ်သိမ်း kibbisakāribhi မကောင်းမှုကို ပြုလေ့ရှိကုန်သော amanussehi ပျိလူတို့သည် ca dassānaṃ လေးပါးကုန်သော parisānaṃ ပရိသတ်တို့ကို ahiṃsāya ca မညှဉ်းဆဲခြင်းငှာ၎င်း၊ guttiyā ca ကာကွယ်စောင့်ရှောက်ခြင်းငှာ၎င်း mahāvīro ဝီရိယကြီးမာမြတ်စွာဘုရားသည် yaṃ parittaṃ အကြင် ādānātiya သို့ ပေးတော်ကို deseti ဟောတော်မူခဲ့ပေပြီ။ Taṃ parittaṃ ထို ādānātiya သို့ ပေးတော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Vipassissa namatthu cakkhumantassa sirīmato, sikhissapi ca namatthu sabbabhūtānukampino, vessabhussa namatthu nhātakassa tapassino, namatthu kakusandhassa mārasenāpamaddino, koṇāgamanassa namatthu brāhmaṇassa vusīmato, kassapassa ca namatthu vippamuttassa sabbadhi, aṅgīrasassa namatthu saccapputtassa sirīmato, yo imaṃ dhammaṃ deseti sabbadukkhāpanūdanaṃ. Ye cāpi nibbutā loke yathābhūtaṃ vipassisuṃ, te janā apisuṇātha mahantā vītasāradā. Hitaṃ devamanussānaṃ yaṃ namassanti gotamaṃ, vijjācaraṇasampannaṃ mahantaṃ vītasāradaṃ. Ete caññe ca sambuddhā anekasatakoṭiyo, sabbe buddhā samasamā sabbe buddhā mahiddhikā, sabbe dasabalūpetā vajiraseyyupāgatā, sabbe te paṭijānanti āsavaṃ ṭhānamuttamaṃ. Cakkhumantassa စက္ခုငါးတန် ဉာဏ်အမြင်မျိုး ရှိတော်မူသော sirīmato ဘုန်းကျက်သရေရှိတော်မူသော vipassissa ဝိပဿီမြင်တွင် ရှင်တော်မြတ်ဘုရားအားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Sabbabhūtānukampino အလုံးစုံသောသတ္တဝါတို့ကို အစဉ်သဏ္ဌာန်စောင့်ရှောက်တော်မူတတ်သော sikhissapi ca သီခိတွင်မည် ဘုရားရှင်ကိုယ်တော်မြတ်အားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Nhātakassa မဲအရဟတ် ရေစင်မြတ်ပြင်စေအပြီးသည် kilesā ရှိတော်မူထသော tapassino ချီးမွမ်းတိုက်ပြီး အကျင့်မြတ်ရှိတော်မူထသော vessabhussa ဝိဇ္ဇဘူမြည်တွင် ရှင်တော်မြတ်ဘုရားအားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Mārasenāpamaddino မရ်စစ်သည်တသင်းကို နှိမ်နင်းဖျက်ဆီးတော်မူတတ်သော kakusandhassa ကကုသန္ဓမြည်တွင် ရှင်တော်မြတ်ဘုရားအားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Brāhmaṇassa မေတ္တာပယ်ရှားအပ်သည် မကောင်းမှုရှိ၍ visuddhi ဗြဟ္မနဖြစ်တော်မူထသော vusīmato ကျင့်သုံးခဲ့ပြီးသည် အရိယာမဂ်အကျင့်မြတ်ရှိတော်မူထသော koṇāgamanassa ca ကောဏဂမနမြည်တွင် ရှင်တော်မြတ်ဘုရားအားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Sabbadhi ကိလေသာခပ်သိမ်းတို့မှ vippamuttassa အရှင်ကျွတ်၍ ကင်းလွတ်တော်မူပြီး ဖြစ်တော်မူသော kassapassa ca ကဿပတွင် ဘုရားရှင်ကိုယ်တော်မြတ်အားလည်း me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Yo အကြင် သာဂိမင်းသာ ဂေါတမရှင်တော်မြတ်ဘုရားသည် sabbadukkhāpanūdanaṃ ဒုက္ခခပ်သိမ်းငြိမ်းစေပြီး ရှောင်ပယ်နှုတ်ကြောင်းဖြစ်သော imaṃ dhammaṃ ဤတရားမြတ်ဒေသနာတော်ကို deseti ဟောတော်မူခဲ့ပေပြီ။ Aṅgīrasassa ကိုယ်အင်္ဂါမှ ဖြာဖြာရွှန်းလဲထွက်သော ရောင်ခြည်ရှိတော်မူသော sirīmato ကျက်သရေရှင်ဖြစ်တော်မူသော tassa saccapputtassa ထိုသာဂိဝေမင်းသား ဂေါတမရှင်တော်မြတ်ဘုရားအား me ကျွန်ုပ်၏ namo ရှိခိုးခြင်းသည် attu ဖြစ်ပါစေသတည်း။ Loke လောကသုံးခုပုံပြင်၌ ye cāpi janā အကြင်ရဟန္တာသခင် ပုဂ္ဂိုလ်သူမြတ်တို့သည် nibbutā kilesā ဟု အပူငြိမ်းတော်မူကြကုန်သည်ဖြစ်၍ Yathābhūtaṃ အဟုတ်အမှန်အတိုင်း vipassitaṃ ထူးသောဉာဏ်အရ သိတော်မူကြကုန်ပြီ။ Tisahaṇā ထိုရဟန္တာပုဂ္ဂိုလ်တို့သည် apiṇṭhunā ချောပြင်ဂုဏ်တည်ခြင်းမရှိကြလေကုန်။ Mahatā သီလစသည် ဂုဏ်ကြီးတွေစုံမြတ်တော်မူကြကုန်၏။ Vītatāraṭṭhā အရှင်းကင်းသည် ကြောက်ရွံ့ခြင်းရှိတော်မူကြကုန်၏။ Tisahaṇā ထိုရဟန္တာပုဂ္ဂိုလ်တို့သည် devamanussānaṃ နတ်လူတို့၏ hitaṃ အကျိုးစီးပွားကို ပြုတော်မူတတ်သော vijjācaraṇasampannaṃ ဝိဇ္ဇာဉာဏ် အကျင့်စရဏနှင့် ပြည့်ဝကုံလုံတော်မူသော mahantaṃ ဂုဏ်ပေါင်းညွန့်လူမြတ်တော်မူသော vītatāraṭṭhaṃ အရှင်းကင်းသည် ကြောက်ရွံ့ခြင်းရှိတော်မူသော Gotamaṃ ဂေါတမရှင်တော်မြတ်ဘုရားကို namassante ရှိခိုးကြကုန်၏။ Tepi ထိုရဟန္တာသခင် အရှင်သူမြတ်တို့အားလည်း me ကျွန်ုပ်၏ namo ရှိခိုးခြင်းသည် atthu ဖြစ်ပါစေသတည်း။ Itihambuddhassa ထိုဝိပဿီအမည်ရှိသော Itihambuddhassa ထိုဝိပဿီအစရှိသော ဘုရားမြတ်ခုနစ်ဆူတို့သည်၎င်း အင်္ဂီ ဘုရားခုနစ်ဆူတို့မှတပါကုန်သော anekasatakoṭiyo ကုဋေရာပေါင်းများစွာကုန်သော sambuddhassa ဘုရားမြတ်တို့သည်၎င်း sabbe အလုံးစုံကုန်သော buddhā ရှင်တော်မြတ်ဘုရားတို့သည် asamasama ယှဉ်ပြိုင်နိုင်သူ ရည်တူမရ ရှေးဘုရားတို့နှင့်သာ တူတော်မူကြကုန်၏။ Sabbe အလုံးစုံကုန်သော buddhā ရှင်တော်မြတ်ဘုရားတို့သည် mehaddhikā ကြီးမားသောတန်ခိုးရှိတော်မူကြကုန်၏။ Sabbe tassa balūpetavisadesehi upagatā sabbe te paṭijānanti āsabhaṇṭhānamuttamaṃ. Sabbe အလုံးစုံကုန်သော ဘုရားမြတ်တို့သည် tassa balūpetā ဉာဏ်တော် 10 ပါးဘုရားတို့ စွမ်းအားနှင့်ပြည့်စုံတော်မူကြကုန်၏။ Visadesehi ဝိသဒေသ ဉာဏ်တော်တို့နှင့် upagatā ပြည့်စုံတော်မူကြကုန်၏။ Sabbe အလုံးစုံကုန်သော te ထိုဘုရားမြတ်တို့သည် āsabhaṇṭhānaṃ မြင့်မြတ်ထူးခြားဘုရားတို့ အရိုက်အရာအစစ် sabbaññu အဖြစ်ကို paṭijānanti ဝန်ခံတော်မူကြကုန်၏။ Sīhanādaṃ nadantete parissasu visāradā brahmasaggaṃ pavattante loke appaṭivattiyaṃ. Ete buddhā ထိုဘုရားရှင်တို့သည် parissasu ပရိသတ်ရှစ်ပါးတို့၌ visāradā ကြောက်ရွံ့ခြင်းကင်း ရဲရင့်တော်မူကြကုန်သည်ဖြစ်၍ sīhanādaṃ ခြင်္သေ့မင်း၏ အသံအလှ တရားအသံတော်ကို nadanti ကြိုးယဉ်တော်မူကြကုန်၏။ Loke လောကသုံးဝင်ဘုံအပြင်၌ kiñci ဗြဟ္မာနတ်လူဘယ်သူတစ်ယောက်မျှ appaṭivattiyaṃ မကန့်ကွက်အား မမြစ်တားနိုင်သော brahmasaggaṃ မြတ်သောဓမ္မစက်ကို pavattante ဖြစ်စေတော်မူကြပေကုန်၏။ Upetā buddhadhammehi ṭhārasahi nāyakā bhaddekaratthakuṇūpetā cittanuviññāṇadharā. နာယက လောကယဉ်ကျေးမှု ဦးစီးပဲ့ပြင် ရှင်တော်မြတ်ဘုရားတို့သည် အဋ္ဌာရသာဟိ 18 ပါးကုန်သော ဗုဒ္ဓဓမ္မေဟိ ဘုရားမြတ်တို့၏သာ ရရာပိုင်ရ ဂုဏ်တော်တို့နှင့် upetā ပြည့်စုံတော်မူကြပါပေကုန်၏။ Bhaddekaratthakuṇūpetā 32 ပါးသော ယောက်ျားမြတ်တို့၏ လက္ခဏာတော်တို့နှင့် ပြည့်စုံတော်မူကြပါပေကုန်၏။ Acittanuviññāṇadharā 80 သော လက္ခဏာတော်ငယ်တို့ကို ဆောင်တော်မူကြပါပေကုန်၏။ Byāmappabhāya subhāvā sabbe te munikuñjarā buddhā sabbaññuno ete sabbe khīṇāsavāsinā. Sabbe အလုံးစုံကုန်သော te munikuñjarā ထို မုနိထွတ်ဖျား မြတ်စွာဘုရားတို့သည် byāmappabhāya ဗြဟ္မပဘါ လျံဝါတင်ရွှန်း ရောင်ခြည်ဝန်းဖြင့် subhāvā တင့်တယ် ထွန်းညှိရောင်ခြည်တော်ရှိတော်မူကြကုန်၏။ Sabbaññuno တရားအလုံးစုံအကုန် သိမြင် sabbaññu ဖြစ်တော်မူကြပါပေကုန်သော sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် khīṇāsavā ကုန်ပြီးသော အာသဝရှိကြကုန်သော jināgama အောင်မြင် ဇိနကြီးပင် ဖြစ်တော်မူကြပေကုန်၏။ Mahappabhā mahātejā mahāpaññā mahabbalā mahākāruṇikā dhīrā sabbesānaṃ sukhāvahā. Ete buddhā ထိုရှင်တော်မြတ်ဘုရားတို့သည် mahappabhā ကိုယ်ရောင်ဉာဏ်ရောင် ပြောင်တဝင်းဝင်း ထူးမြတ်သော အရောင်လင်းရှိတော်မူကြကုန်၏။ Mahātejā အစွမ်းအမျိုးမျိုး ကြီးမြတ်သော တန်ခိုးရှိတော်မူကြကုန်၏။ Mahāpaññā ချီးမွမ်းအပ်ပြီး ကြီးမြတ်သော ပညာရှိတော်မူကြကုန်၏။ Mahabbalā ကာယဉာဏ ဗလနှစ်ပါး ကြီးမားသော စွမ်းအားရှိတော်မူကြကုန်၏။ Mahākāruṇikā သတ္တဝါများလွန်သနားသည့် မဟာကရုဏာရှိတော်မူကြကုန်၏။ Dhīrā မြဲခိုင်လှသည့် သမာဓိရှိတော်မူကြကုန်၏။ Mahāpaññā ချီးမွမ်းအပ်ပြီး ကြီးမြတ်သော ပညာရှိတော်မူကြကုန်၏။ Mahabbalā ကာယဉာဏ ဗလနှစ်ပါး ကြီးမားသော စွမ်းအားရှိတော်မူကြကုန်၏။ မဟာကာရုဏိကာ သတ္တဝါများ လွန်သနားသည့် မဟာကရုဏာ ရှိတော်မူကြကုန်၏။ Dhīrā မြဲခိုင်လှသည့် သမာဓိ ရှိတော်မူကြကုန်၏။ Sabbesānaṃ သတ္တဝါအလုံးစုံတို့၏ dukkhāvahaṃ ချမ်းသာကို ရွက်ဆောင်တော်မူတတ်ကုန်၏။ Dīpā nātha parittassa dānālānā ca pāṇinaṃ gatī-vatthu mahiddhassa saraṇaṃ ca hitesino. Iti buddhā ထိုရှင်တော်မြတ်ဘုရားတို့သည် pāṇinaṃ သတ္တဝါတို့၏ dīpā ca ကျိုညိပမာ မှီခိုရာလည်း ဖြစ်တော်မူကြကုန်၏။ Nātha ca ကိုးကွယ်အားထားရာလည်း ဖြစ်တော်မူကြပေကုန်၏။ Parittassa ထောင်ရာတည်ရာ မီရာလည်း ဖြစ်တော်မူကြကုန်၏။ Dānā ca ဝဋ်ဒုက္ခမှလည်း ကယ်တင်စောင့်ရှောက်တော်မူကြကုန်၏။ Leṇā ca ဘေးမရောက်အောင် တိမ်းရှောင်ပုန်းအောင်းရာလည်း ဖြစ်တော်မူကြကုန်၏။ Bandhu ca မိတ်ကောင်းဆွေကောင်းလည်း ဖြစ်တော်မူကြကုန်၏။ Mahiddhassa ca ထူးမြတ်သော ထောက်တည်မှီခိုရာလည်း ဖြစ်တော်မူကြကုန်၏။ Saraṇaṃ ca ဆင်းရဲဒုက္ခကို ဖျက်ဆီးတော်မူကြကုန်၏။ Hitesino အကျိုးစီးပွားကိုသာ ရှာပေးတော်မူလျက် ရှိကြပေကုန်၏။ Sadevakassa lokassa sabbe ete parāyaṇā, tesāhaṃ sirasā pāde vandāmi purisottame. Sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် sadevakassa နတ်နှင့်တကာသော lokassa သတ္တဝါအပေါင်း၏ parāyaṇā ထူးမြတ်သော မှီခိုဆည်းကပ်ရာ ဖြစ်တော်မူကြပါပေကုန်၏။ Purisottame ဂုဏ်တော်ကင်းလွန် ယောက်ျားမွန် ပုဂ္ဂိုလ်မြတ် ဖြစ်တော်မူကြပေကုန်သော te ထိုရှင်တော်မြတ်ဘုရားတို့ကို၎င်း၊ tesaṃ ထိုရှင်တော်မြတ်ဘုရားတို့၏ pāde ခြေတော်စုံ ကြာပဒုံတို့ကို၎င်း၊ ahaṃ ဘုရားတပည့်တော်သည် sirasā ဥခေါင်းရတနာများအင်္ဂါဖြင့် vandāmi ဂုဏ်တော်ဒုံမွန်း ပုံတော်မှန်လျက် ချီးမွမ်းထောမနာ ပဏာညွတ်ကြိုး လက်ဆုံမိုး၍ ရှိခိုးကြောပါ၏ မြတ်စွာဘုရား။ Vacassamānassa ceva vandāmi te tathāgate, sayane āsane ṭhāne gamane cāpi sabbadā. Ahaṃ အကျွန်ုပ်သည် ete tathāgate ထိုရှင်တော်မြတ်ဘုရားတို့ကို sayane ca အိပ်သောအခါ၌၎င်း၊ āsane ca ထိုင်သောအခါ၌၎င်း၊ ṭhāne ca ရပ်သောအခါ၌၎င်း၊ gamane cāpi သွားသောအခါ၌၎င်း၊ sabbadā အခါခပ်သိမ်း vacasā ceva နှုတ်ဖြင့်၎င်း၊ manasā ca စိတ်ဖြင့်၎င်း၊ vandāmi ဂုဏ်တော်ဒုံမွန်း ပုံတော်မှန်လျက် ချီးမွမ်းထောမနာ ပဏာညွတ်ကြိုး လက်ဆုံမိုး၍ ရှိခိုးပါ၏ အရှင်ဘုရား။ Sadā sukhena rakkhantu buddhā santikarā tuvaṃ, tīhito rakkhito santo mutto sabbabhayehi ca. Santikarā ဒုက္ခခပ်သိမ်း ငြိမ်းအေးမှုကို ပြုတော်မူတတ်ကုန်သော ဗုဒ္ဓရှင်တော်မြတ်ဘုရားတို့သည် tuvaṃ သင့်ကို sadā အခါခပ်သိမ်း sukhena ချမ်းသာရေးဖြင့် rakkhantu စောင့်ရှောက်တော်မူကြပါစေကုန်သတည်း။ Tehi ထိုမြတ်စွာဘုရားတို့သည် rakkhito စောင့်ရှောက်အပ်သည် santo ဖြစ်သော tvaṃ သင်သည် sabbabhayehi ဘေးခပ်သိမ်းတို့မှ mutto ca ကင်းလွတ်ရသည်လျှင် bhavatu ဖြစ်ပါစေသတည်း။ Sabbarogavinimutto sabbasantāpavajjito sabbaveramatikkanto nibbuto ca tuvaṃ bhava. Tuvaṃ သင်သည် sabbaroga ရောဂါမှန်သမျှမှ vippamutto ca အထူးကင်းလွတ်ရသည်၎င်း၊ sabbasantāpavajjito ca ပူပန်ခပ်သိမ်းရှောင်ကွင်းအပ်သည်၎င်း၊ sabbaveraṃ ရန်မျိုးမှန်သမျှကို atikkanto ca ကျော်လွှားလွန်မြောက်ရသည်၎င်း hottvā ဖြစ်၍ nibbuto ca ငြိမ်းအေးသည်လျှင် bhava ဖြစ်ပါစေ။ Tesaṃ tejena sīlena khantimettābalena ca tepi amhe anurakkhantu ārogyena sukhena ca. Tesaṃ ထိုရှင်တော်မြတ်ဘုရားတို့၏ tejena ca သစ္စာတော်ဖြင့်၎င်း၊ sīlena ca သီလတော်ဖြင့်၎င်း၊ khantimettābalena ca ခန္တီမေတ္တာတရား၏ စွမ်းပကားဖြင့်၎င်း၊ tepi ထိုဘုရားမြတ်တို့သည်လျှင် ārogyena ရောဂါကင်းရှင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ amhe ငါတို့ကို anurakkhantu အစဉ်တစိုက် စောင့်ရှောက်တော်မူကြပါစေကုန်သတည်း။ Puratthimāsmiṃ disābhāge santi bhūtā mahiddhikā, tepi amhe anurakkhantu ārogyena sukhena ca. Puratthimāsmiṃ disābhāge အရှေ့ဘက်အရပ်မျက်နှာ၌ mahiddhikā ကြီးမားသောတန်ခိုးရှိကြကုန်သော bhūtā ဂန္ဓဗ္ဗနတ်တို့သည် santi ရှိကြပေကုန်၏။ Tepi ထိုဂန္ဓဗ္ဗနတ်တို့သည်လျှင် amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Dakkhiṇasmiṃ disābhāge santi devā mahiddhikā, tepi amhe anurakkhantu ārogyena sukhena ca. Dakkhiṇasmiṃ disābhāge တောင်ဘက်အရပ်မျက်နှာ၌ ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Pacchima sāmine disābhāge santi nāgā mahiddhikā, tepi amhe anurakkhantu ārogyena sukhena ca. Pacchima sāmine disābhāge အနောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကုန်သော နဂါးနဂါးတို့သည် santi ရှိကုန်၏။ Tepi ထိုနဂါးတို့သည်လည်း amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာခြင်းအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Uttarasmiṃ disābhāge santi yakkhā mahiddhikā, tepi amhe anurakkhantu ārogyena sukhena ca. Uttarasmiṃ disābhāge မြောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကြပေကုန်သော yakkhā ဘီလူးတို့သည် santi ရှိကုန်၏။ Tepi ထိုဘီလူးတို့သည်လည်း amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာခြင်းအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Puratthimena အရှေ့အရပ်၌ dhataraṭṭho ဒသရထနတ်မင်းသည် အတ္တိရှိ၏။ Dakkhiṇena တောင်အရပ်၌ virūḷhako ဝိရူဠကနတ်မင်းသည် အတ္တိရှိ၏။ Pacchimena အနောက်အရပ်၌ virūpakkho ဝိရူပက္ခနတ်မင်းသည် အတ္တိရှိ၏။ Uttaraṃ disaṃ မြောက်အရပ်၌ kuvero ကုဝေရနတ်မင်းသည် အတ္တိရှိ၏။ Cattāro te mahārājā lokapālā yasassino, tepi amhe anurakkhantu ārogyena sukhena ca. Cattāro လေးယောက်ကုန်သော te mahārājā ထိုနတ်မင်းကြီးတို့သည် lokapālā လောကကိုစောင့်ရှောက်တတ်ကုန်၏ yasassino မြတ်သောအကျမ်းအရရှိကြပေကုန်၏။ Tepi ထို lokapālā နတ်မင်းကြီးလေးယောက်တို့သည်လည်း amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာခြင်းအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Ākāsaṭṭhā ca bhummaṭṭhā devā nāgā mahiddhikā, tepi amhe anurakkhantu ārogyena sukhena ca. Ākāsaṭṭhā ကောင်းကင်၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ bhummaṭṭhā မြေ၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ nāgā ca နဂါးတို့သည်၎င်း santi ရှိကုန်၏။ Tepi ထိုနတ်နဂါးတို့သည်လည်း amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာခြင်းအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Iddhimanto ca ye devā vasantā idha sāsane, tepi amhe anurakkhantu ārogyena sukhena ca. Idha sāsane ဤမြတ်စွာဘုရား၏သာသနာတော်၌ vasantā နေကြကုန်သော iddhimanto လွန်ကဲသောတန်ခိုးရှိကြပေကုန်သော ye devā အကြင်နတ်တို့သည်လည်း santi ရှိကုန်၏။ Tepi ထိုနတ်တို့သည်လည်း amhe ငါတို့ကို ārogyena ca ရောဂါကင်းခြင်းအားဖြင့်၎င်း၊ sukhena ca ချမ်းသာခြင်းအားဖြင့်၎င်း၊ anurakkhatu အစဉ်စောင့်ရှောက်ကြပါစေကုန်သတည်း။ Sabbītiyo vivajjantu, soggo rogo vinassatu, mā te bhavatvantarāyo, sukhī dīghāyuko bhava. Sabbītiyo အလုံးစုံသောဘေးရန်တို့သည် vivajjantu ကွင်းဖက်ရှောင်ရှားကြပါစေကုန်သတည်း။ Soko စိုးရိမ်ပူပန်ခြင်းသည်၎င်း၊ rogo အနာရောဂါမျိုးသည်၎င်း၊ vinassatu မကျမရောက်ကင်းပျောက်ပါစေသတည်း။ Te သင့်အား antarāyā ဘေးရန်အန္တရာယ်တို့သည် mā bhavantu မဖြစ်ကြပါစေကုန်သတည်း။ Tvaṃ သင်သည် sukhī ကိုယ်စိတ်နှစ်ဖြာချမ်းသာခြင်းရှိသည်ဖြစ်၍၊ dīghāyuko ရှည်သောအသက်ရှိသည် bhava bhavantu ဖြစ်ပါစေသာ။ Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti āyu vaṇṇo sukhaṃ balaṃ. Abhivādanasīlissa ရှိခိုးခြင်းအလေ့ရှိပေထသော niccaṃ အမြဲမပြတ် vuḍḍhāpacāyino အသက်သိက္ခာသာသူ ကြီးသူတို့ကိုရိုသေမှုပြုလေ့ရှိသောသူအား āyu အသက်တန်သည်၎င်း၊ vaṇṇo ca ရုပ်ရည်အဆင်းသည်၎င်း၊ sukhaṃ ca ချမ်းသာခြင်းသည်၎င်း၊ balaṃ ca ခွန်အားသည်၎င်း၊ cattāro လေးပါးကုန်သော dhammā တရားတို့သည် vaḍḍhanti တနေ့တခြား တနေ့တခြား တိုးပွား၍လာကြလေကုန်သတည်း။ So bhagavā itipi arahaṃ arahaṃ vata so bhagavā. Arahantaṃ bhagavantaṃ saraṇaṃ gacchāmi, arahantaṃ bhagavantaṃ sirasā namāmi. Paṭhamo vajirapākāro so bhagavā itipi arahaṃ. So bhagavā itipi sammāsambuddho sammāsambuddho vata so bhagavā. Sammāsambuddhaṃ bhagavantaṃ saraṇaṃ gacchāmi, sammāsambuddhaṃ bhagavantaṃ sirasā namāmi. Dutiyo vajirapākāro so bhagavā itipi sammāsambuddho. So bhagavā itipi vijjācaraṇasampanno vijjācaraṇasampanno vata so bhagavā. Vijjācaraṇasampannaṃ bhagavantaṃ saraṇaṃ gacchāmi. Vijjācaraṇasampanno bhagavā nanti rataṃ namāmi. Tatiyo vajirapākāro so bhagavā itipi vijjācaraṇasampanno so bhagavā itipi sugato sugato vata so bhagavā. Sugataṃ bhagavantaṃ saraṇaṃ gacchāmi. Sugataṃ bhagavantaṃ sirasā namāmi. Catuttho vajirapākāro so bhagavā itipi sugato so bhagavā itipi lokavidū lokavidū vata so bhagavā. Lokaviduṃ bhagavantaṃ saraṇaṃ gacchāmi. Lokaviduṃ bhagavantaṃ sirasā namāmi. Pañcamo vajirapākāro so bhagavā itipi lokavidū so bhagavā itipi anuttaro purisadammasārathi anuttaro purisadammasārathi vata so bhagavā. Anuttaraṃ purisadammasārathiṃ bhagavantaṃ saraṇaṃ gacchāmi. Anuttaraṃ purisadammasārathiṃ bhagavantaṃ sirasā namāmi. Chaṭṭhamo vajirapākāro so bhagavā itipi anuttaro purisadammasārathi so bhagavā itipi satthā devamanussānaṃ satthā devamanussānaṃ vata so bhagavā. Satthāraṃ devamanussānaṃ bhagavantaṃ saraṇaṃ gacchāmi. Satthāraṃ devamanussānaṃ bhagavantaṃ sirasā namāmi. Sattamo vajirapākāro so bhagavā itipi satthā devamanussānaṃ so bhagavā itipi buddho buddho vata so bhagavā. Buddhaṃ bhagavantaṃ saraṇaṃ gacchāmi. Buddhaṃ bhagavantaṃ sirasā namāmi. Aṭṭhamo vajirapākāro so bhagavā itipi buddho so bhagavā itipi bhagavā bhagavā vata so bhagavā. Bhagavantaṃ saraṇaṃ gacchāmi. Bhagavantaṃ sirasā namāmi. Navamo vajirapākāro so bhagavā itipi bhagavā. Passaṃ sabbaṃ suddhayantu uddahantu sumaṅgalaṃ. Thussintu duggatiṃ kāmiṃ pūrentu sabbapāramiṃ. Passaṃ sabbaṃ ကိုယ်စီကိုယ်ငှာ ကိုယ့်ဒေသနဲ့ ပျော်ကြစပ်ရာ သတ္တဝါမှန်သမျှတို့သည် suddhayantu အိပ်မက်ရာမဲ့ ကောင်းစွာမက်၍ နှစ်သက်ကြည်သာ အိပ်စက်နိုင်ကြပါစေကုန်သတည်း။ Sumaṅgalaṃ မင်္ဂလာ ကျက်သရေ ရှက်ဝေလန်းသဖြင့် စံပွင့်ကြကုန်သည်ဖြစ်၍ uddahantu ကောင်းစွာမိုးသော အလင်းရောင်လည်း ထမြောက်နိုးကြားနိုင်ကြပါစေကုန်သတည်း။ Duggatiṃ kāmiṃ အပါယ်သုဂတိ ရောက်မည်အကြောင်း မကောင်းညစ်ဆိုး ဒုစရိုက်တရားမျိုးကို thussintu သူတော်လက်နက် တရားစက်ဖြင့် ဖြိုဖျက်နိုင်ကြပါစေကုန်သတည်း။ Sabbapāramiṃ အလောင်းလျာ ဖြည့်ကောင်းရာသည့် သုံးပြာဆယ်လီ ပါရမီအပေါင်း အကျင့်ကောင်းကို pūrentu တဆင့်ထက်တဆင့် ရင့်သထက်ရင့်အောင် မလင့်ပုံသေ ဖြည့်ကျင့်နိုင်ကြပါစေကုန်သတည်း။